ܫܠܡܐ ܠܘܟܘܢ ܝܠܘܦ̈ܐ ܚܒܝܒ̈ܐ. ܐܕܝܘܡ ܐܝܬܠܢ ܕܪܫܐ ܕ10 ܡܢ ܟܬܒܐ ܕܡܢܝܘܬܐ، ܫܩܠܚ ܚܕ ܡܠܘܐܐ ܚܕܬܐ، ܦܐܬܐ ܕ168. ܡܠܘܐܢ ܩܐ ܕܐܗܐ ܕܪܫܐ ܝܠܗ ܬܪ̈ܝܨܐ ܘܙܘܝܬ̈ܐ. ܐܝܬܠܢ ܚܫܚܬ̈ܐ ܚܕܬ̈ܐ ܓܘ ܕܐܘܐ ܡܠܘܐܐ. ܬܪ̈ܝܨܐ ܣܒܝܗ̈ܐ، ܐܝܬܠܢ ܬܪ̈ܝܨܐ ܡܬܩܛܥܢ̈ܐ، ܬܪ̈ܝܨܐ ܥܡܘܕܝ̈ܐ، ܩܛܥܢܐ، ܙܘܝܬ̈ܐ ܓܘܝ̈ܐ، ܙܘܝܬ̈ܐ ܒܪܝܐ، ܙܘܝܬ̈ܐ ܡܬܚܠܦܢ̈ܐ، ܙܘܝܬ̈ܐ ܐܚܘܬܝ̈ܐ. ܡܐܟ ܕܐܡܝܪܝ ܩܐܠܘܟܘܢ، ܒܚܙܝܬܘܢ ܓܘ ܦܐܬܐ ܕ168، ܦܣܘܩܐ ܕ8، ܐܙܠܚ ܠܬܪ̈ܝܨܐ ܣܒܝܗ̈ܐ. ܬܪ̈ܝܨܐ ܣܒܝܗ̈ܐ ܝܢܐ ܬܪܝ ܬܪ̈ܝܨܐ ܓܘ ܫܘܝܬ̈ܐ ܘܪܚܩܘܬܐ ܒܝܠܝܗܝ ܝܠܝܬ̈ܐ ܐܡܝܢܐܝܬ، ܠܐ ܩܛܥܝ ܣܟ ܘܠܝܬ ܠܗܝ ܢܘܩܙܐ ܡܫܘܕܒܐ. ܐܢܝ ܬܪܝ ܬܪ̈ܝܨܐ ܡܨܚ ܐܡܪܚ ܠܗܝ ܣܒܝܗ̈ܐ، ܬܪ̈ܝܨܐ ܣܒܝܗ̈ܐ. ܐܢܝ ܬܪ̈ܝܨܐ ܣܒܝܗ̈ܐ، ܡܐܟ ܕܝܬܘܢ ܚܙܝܐ، ܠܝܬ ܠܗܝ ܢܘܩܙܐ ܕܩܛܥܬܐ. ܠܝܬ ܠܗܝ ܢܘܩܙܐ ܕܩܛܥܬܐ، ܝܥܢܝ ܠܐ ܩܛܥܝ ܚܕܕܐ. ܠܐ ܩܛܥܝ ܚܕܕܐ، ܟܡܐ ܡܪܝܚܢ ܡܐܟܐ ܝܢ ܡܐܟܐ، ܗܪ ܒܐܙܠܝ ܒܚܕ ܐܘܪܚܐ ܡܢ ܚܕܕܐ، ܒܣ ܠܐ ܩܛܥܝ ܚܕܕܐ. ܝܐܡܪܚ ܠܗܝ ܬܪ̈ܝܨܐ ܣܒܝܗ̈ܐ. ܝܐ ܡܨܚ ܪܫܡܚ ܠܗ ܗܕܟܐ. ܐܦ ܐܢܝ ܬܪܝ ܩܛܥ̈ܐ ܡܨܚ ܐܡܪܚ ܠܗܝ ܬܪ̈ܝܨܐ ܣܒܝܗ̈ܐ. ܬܪ̈ܝܨܐ ܣܒܝܗ̈ܐ. ܐܝܬܠܢ ܬܪ̈ܝܨܐ ܡܬܩܛܥܢ̈ܐ. ܬܪ̈ܝܨܐ ܡܬܩܛܥܢ̈ܐ. ܡܬܩܛܥܢ̈ܐ ܡܢ ܫܡܝܗܝ، ܝܥܢܝ ܚܕ ܩܛܥ ܐܘ ܐܚܪܢܐ. ܐܝܬܠܗܝ ܢܘܩܙܐ ܕܩܛܥܬܐ. ܐܝܬܠܗܝ ܢܘܩܙܐ ܕܩܛܥܬܐ. ܐܠܦ ܒܝܬ، ܓܡܠ، ܕܠܬ. ܐܢܝ ܐܡܪܚ ܠܗܝ ܬܪ̈ܝܨܐ ܡܬܩܛܥܢ̈ܐ. ܐܝܬܠܗܝ ܢܘܩܙܐ ܕܩܛܥܬܐ، ܡܐܟ ܕܝܠܗ ܐܠܦ ܒܝܬ ܘܕܠܬ ܓܡܠ ܩܛܥ ܠܗ ܚܕܕܐ ܓܘ ܢܘܩܙܐ ܕܗܐ. ܐܡܪܚ ܠܗܝ ܬܪ̈ܝܨܐ ܡܬܩܛܥܢ̈ܐ. ܐܝܬܠܢ ܬܪ̈ܝܨܐ ܥܡܘܕܝ̈ܐ. ܬܪ̈ܝܨܐ ܥܡܘܕܝ̈ܐ. ܡܢ ܫܡܝܗܝ ܥܡܘܕܝ̈ܐ، ܝܥܢܝ ܐܝܬ ܚܕ ܬܪܝܨܐ ܡܢܝܗܝ ܨܠܝܐ ܝܠܗ ܥܠ ܫܟܠܐ ܕܥܡܘܕܐ، ܥܡܘܕܝܐ. ܐܢܝ ܬܪܝ ܬܪ̈ܝܨܐ، ܒܝܬ، ܓܡܠ، ܗܐ، ܪܝܫ. ܝܐܡܪܚ ܠܗܝ ܥܡܘܕܝ̈ܐ. 12 ܥܡܘܕܝ̈ܐ. 12 ܥܡܘܕܝ̈ܐ. ܐܝܓܗ ܬܪܝ 12 ܩܛܥܝ ܐܚܕܕܐ ܒܫܟܠܐ ܥܡܘܕܝܐ، ܣܟܡܐ ܒܝܗ، ܝܥܢܝ ܬܪܨܐ ܡܢܝܗܝ ܙܘܝܬܐ ܡܫܘܚܬܐ 90 ܕܪ̈ܓܐ. ܐܪܒܥܣܪ ܙܘܝܬ̈ܐ ܦܝܫܝ 90 ܕܪ̈ܓܐ. ܐܡܪܚ ܠܗܝ 12 ܥܡܘܕܝ̈ܐ. ܐܢܐ 12 ܥܡܘܕܝ̈ܐ ܩܡ ܫܩܠܚ ܠܗܝ. ܐܝܬܠܢ ܩܛܥܢܐ، ܩܛܥܢܐ ܝܠܗ ܐܕܝ ܝܠܗ ܩܛܥܐ ܠܗ 12. ܐܕܝ ܝܠܗ ܩܛܥܐ ܠܗ 12. ܕܝܗ ܒܝܬܚ ܐܠܗ ܕܝܗ. ܐܢܐ ܡܝܕܥܬܐ ܕܐܢܐ 12 ܒܚܙܝܬܘܢ ܓܘ ܦܐܬܐ ܕ168 ܟܠ ܚܕ ܐܝܬܠܗ ܡܝܕܥܬܐ ܕܓܢܗ ܕܝܗ. ܐܝܬܠܢ ܩܛܥܢܐ ܝܠܗ 12 ܕܩܛܥ ܠܗ ܬܪܝܢ 12 ܐܘ ܙܘܕܐ. ܩܛܥܢܐ ܕܩܛܥ ܬܪܝ 12 ܐܘ ܙܘܕܐ. ܐܘܐ ܚܕ 12. ܐܘܐ ܬܪܝ. ܐܘ ܕܩܛܥ ܠܗ ܐܢܐ ܬܪܝ 12. ܡܬܚ ܠܗ ܫܡܢ̈ܐ. ܐܠܦ ܒܝܬ. ܐܠܦ ܒܝܬ ܡܨܚ ܐܡܪܚ ܠܗ ܩܛܥܢܐ. ܩܛܥܢܐ ܝܠܗ ܕܩܛܥ ܠܗ ܬܪܝ 12 ܐܘ ܙܘܕܐ. ܐܟܐ ܐܝܬܠܢ ܬܪܝ 12. ܓܡܠ، ܘܘ، ܕܠܬ، ܗܐ، ܣܡܟܬ، ܦܐ. ܐܠܦ ܒܝܬ ܝܠܗ ܩܛܥܢܐ. ܡܢ ܕܐܘܐ ܩܛܥܢܐ ܩܡ ܩܛܥ ܠܗ ܐܢܐ ܬܪܝ 12. ܐܝܬܠܢ ܬܪܝ 12، ܓܡܠ ܘܘ، ܕܠܬ ܗܐ، ܩܡ ܩܛܥ ܠܗ ܩܛܥܢܐ ܐܠܦ ܒܝܬ ܓܘ ܢܘܩܙܐ ܕܣܡܟܬ ܦܐ. ܡܘ ܬܪܨ ܠܗ ܩܐܠܢ؟ ܬܪܨ ܠܗ ܩܐܠܢ ܙܘܝܬ̈ܐ. ܐܝ ܙܘܝܬܐ، ܙܘܝܬܐ ܬܪܝ، ܬܠܬܐ، ܐܪܒܥܐ، ܙܘܝܬܐ ܕܚܡܫܐ، ܐܫܬܐ، ܫܒܥܐ، ܬܡܢܝܐ. ܬܪܨ ܠܗ ܩܐܠܢ ܬܡܢܝܐ ܙܘܝܬ̈ܐ، ܬܡܢܝܐ ܙܘܝܬ̈ܐ ܡܢ ܩܛܥܬܐ ܕܐܘܐ ܩܛܥܢܐ ܠܕܐܢܐ ܬܪܝ 12. ܠܐܟܐ ܐܝܬܠܢ ܙܘܝܬ̈ܐ ܓܘܝ̈ܐ، ܙܘܝܬ̈ܐ ܒܪ̈ܝܐ. ܙܘܝܬ̈ܐ ܓܘܝ̈ܐ ܐܝܢܝ ܝܢܐ؟ ܙܘܝܬ̈ܐ ܓܘܝ̈ܐ ܝܢܐ ܐܢ ܙܘܝܬ̈ܐ ܕܝܢܐ ܓܘ ܒܝܠ ܕܐܢܐ ܬܪܝ 12، ܒܝܠ ܕܐܢܐ ܬܪܝ 12. ܝܐܡܪܚ ܠܗ ܙܘܝܬ̈ܐ ܓܘܝ̈ܐ. ܬܠܬܐ ܘܐܪܒܥܐ، ܚܡܫܐ، ܐܫܬܐ. ܐܢܐ ܝܐܡܪܚ ܠܗ ܙܘܝܬ̈ܐ ܓܘܝ̈ܐ. ܙܘܝܬ̈ܐ ܓܘܝ̈ܐ. ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܐܢܐ ܙܘܝܬ̈ܐ ܓܘܝ̈ܐ. ܐܝܬܠܢ ܙܘܝܬ̈ܐ ܒܪ̈ܝܐ. ܙܘܝܬ̈ܐ ܒܪ̈ܝܐ. ܒܪܝܐ ܕܐܝܟܐ؟ ܒܪܝܐ ܕܐܢܐ ܬܪܝ ܩܛܥ̈ܐ 12. ܒܪܝܐ ܕܐܢܐ ܬܪܝ ܩܛܥ̈ܐ 12. ܝܐܡܪܚ ܠܗ ܙܘܝܬ̈ܐ ܒܪ̈ܝܐ. ܚܕ ܘܬܪܝ، ܫܒܥܐ، ܬܡܢܝܐ. ܐܢܐ ܝܐܡܪܚ ܠܗ ܙܘܝܬ̈ܐ ܒܪ̈ܝܐ. ܚܕܐ ܓܗܐ ܐܚܪܬܐ ܒܬ ܬܢܢ ܩܐܠܘܟܘܢ ܝܠܘܦ̈ܐ ܚܒܝܒ̈ܐ، ܐܝܬܠܢ ܬܪܝ ܩܛܥ̈ܐ 12، ܓܡܠ ܦܚܠܬܐ ܘܚܡܫܐ، ܕܠܬ. ܘܗܐ ܩܡ ܩܛܥ ܠܗ ܩܛܥܢܐ، ܐܠܦ ܒܝܬ ܓܘ ܢܘܩܙܐ ܕܣܡܟܬ ܦܐ. ܬܪܨ ܠܗ ܛܠܢ ܬܡܢܝܐ ܙܘܝܬ̈ܐ. ܬܪܨ ܠܗ ܩܐܠܢ ܬܡܢܝܐ ܙܘܝܬ̈ܐ. ܐܪܒܥܐ ܡܢܝܗܝ ܝܢܐ ܙܘܝܬ̈ܐ ܓܘܝ̈ܐ، ܙܘܝܬ̈ܐ ܓܘܝ̈ܐ ܡܐܟ ܕܐܡܝܪܝ ܩܐܠܘܟܘܢ، ܕܢܦܠܝ ܒܝܠ ܕܐܢܝ ܬܪܝ ܬܪ̈ܝܨܐ. ܒܝܠ ܕܐܢܝ ܬܪܝ ܬܪ̈ܝܨܐ ܝܢܐ محصور ܒܝܠܝܗܝ. ܝܐܡܪܚ ܠܗ ܙܘܝܬ̈ܐ ܓܘܝ̈ܐ، ܬܠܬܐ ܘܐܪܒܥܐ، ܚܡܫܐ ܘܐܫܬܐ، ܘܐܝܬܠܢ ܙܘܝܬ̈ܐ ܒܪܝܐ، ܙܘܝܬ̈ܐ ܒܪܝܐ ܕܝܢܐ ܒܪܝܐ ܕܐܢܝ ܬܪܝ ܩܛܥ̈ܐ ܬܪ̈ܝܨܐ، ܚܕ ܘܬܪܝ، ܫܒܥܐ ܘܬܡܢܝܐ. ܙܘܝܬ̈ܐ ܓܘܝ̈ܐ، ܙܘܝܬ̈ܐ ܒܪܝܐ. ܦܝܫܐ ܠܢ ܬܪܝ ܐܕܫ̈ܐ ܐܚܪ̈ܢܐ ܕܙܘܝܬ̈ܐ، ܙܘܝܬ̈ܐ ܡܬܚܠܦܢ̈ܐ، ܙܘܝܬ̈ܐ ܐܚܘܬܝ̈ܐ. ܙܘܝܬ̈ܐ ܡܬܚܠܦܢ̈ܐ، ܙܘܝܬ̈ܐ ܐܚܘܬܝ̈ܐ. ܐܦ ܐܢܝ ܕܝܗ ܒܐܬܚ ܐܠܝܗܝ ܫܩܠܚ ܠܗܝ. ܙܘܝܬ̈ܐ ܡܬܚܠܦܢ̈ܐ. ܙܘܝܬ̈ܐ ܡܬܚܠܦܢ̈ܐ ܝܢܐ ܐܪܒܥܐ ܙܘܝܬ̈ܐ، ܝܢܐ ܓܘܝ̈ܐ ܕܬܪܝ ܩܛܥ̈ܐ ܬܪ̈ܝܨܐ، ܝܥܢܝ ܙܘܝܬ̈ܐ ܡܬܚܠܦܢ̈ܐ ܝܢܐ ܗܪ ܐܢܝ ܙܘܝܬ̈ܐ ܓܘܝ̈ܐ. ܙܘܝܬ̈ܐ ܡܬܚܠܦܢ̈ܐ ܝܢܐ ܐܢ ܙܘܝܬ̈ܐ ܓܘܝ̈ܐ، ܝܐܡܪܚ ܠܗ زوايا المتبادلة. ܐܝܬܠܢ ܬܠܬܐ، ܙܘܝܬܐ ܬܠܬܐ ܡܢܗ ܕܝܗ ܐܝܢܝ ܝܠܗ؟ ܙܘܝܬܐ ܡܬܚܠܦܢܬܐ ܬܠܬܐ ܝܠܗ ܙܘܝܬܐ ܕܐܫܬܐ. ܝܠܗ ܙܘܝܬܐ ܕܐܫܬܐ. ܐܢܝ ܬܪܝ ܙܘܝܬ̈ܐ. ܘܐܝܬܠܢ ܬܪܝ ܐܚܪ̈ܢܐ، ܙܘܝܬܐ ܕܐܪܒܥܐ ܡܢܗ ܕܝܗ ܝܠܗ ܙܘܝܬܐ ܕܚܡܫܐ. ܐܢܝ ܙܘܝܬ̈ܐ ܐܡܪܚ ܠܗܝ ܡܬܚܠܦܢ̈ܐ. ܡܐܟ ܕܝܬܘܢ ܚܙܝܐ ܝܠܘܦܢ ܚܒܝܒ̈ܐ، ܡܬܚܠܦܢ̈ܐ ܝܢܐ ܐܪܒܥܐ ܘܢܦܠܝ ܓܘܝܐ، ܝܢܐ محصور ܒܝܠ ܕܐܢܝ ܬܪܝ ܩܛܥ̈ܐ. ܒܣ ܡܘܕܝ؟ ܐܝܬܠܢ ܚܕ ܡܥܝܪܢܘܬܐ ܠܐܟܐ. ܐܢ ܚܕܐ ܡܢܝܗܝ ܗܘܝܐ ܠܒܠܐ ܕܝܡܝܢܐ ܕܩܛܘܥܐ، ܡܐܟ ܕܝܠܗ ܬܠܬܐ، ܐܝ ܐܚܪܬܐ لازم ܗܘܝܐ ܠܒܠܐ ܕܠܘ ܪܚܐ ܐܚܪܢܐ، ܒܠܐ ܕܟܦܐ ܕܩܛܘܥܐ. ܬܠܬܐ ܘܐܫܬܐ. ܐܝܬܠܢ ܐܪܒܥܐ ܡܢ ܚܡܫܐ. ܐܦ ܗܝ ܠܘ ܒܠܐ ܕܟܦܐ ܝܠܗ، ܐܝ ܐܚܪܬܐ ܢܦܠܐ ܝܠܗ ܠܒܠܐ ܕܝܡܝܢܐ. ܐܢܝ ܐܡܪܚ ܠܗ ܙܘܝܬ̈ܐ ܡܬܚܠܦܢ̈ܐ. ܙܘܝܬ̈ܐ ܡܬܚܠܦܢ̈ܐ ܝܢܐ ܒܣ ܐܪܒܥܐ، ܡܐܟ ܕܐܡܝܪܝ ܩܐܠܘܟܘܢ، ܘܝܢܐ ܓܘܝܐ. ܝܬܚ ܕܝܗ ܙܘܝܬ̈ܐ ܐܚܘܬܝ̈ܐ. ܙܘܝܬ̈ܐ ܐܚܘܬܝ̈ܐ ܝܥܢܝ ܡܐܟ ܚܕܕܐ. عربي ܐܡܪܝ ܠܗ الزوايا المتناظرة. ܙܘܝܬ̈ܐ ܐܚܘܬܝ̈ܐ. ܙܘܝܬ̈ܐ ܐܚܘܬܝ̈ܐ ܢܦܠܝ ܚܕ ܡܢܝܗܝ ܠܒܪܝܐ ܕܩܛܘܥܐ، ܐܝ ܐܚܪܬܐ ܠܓܘܝܐ ܕܩܛܘܥܐ. ܐܚܘܬܝ̈ܐ ܚܕ ܡܢܝܗܝ ܢܦܠܐ ܠܒܪܝܐ ܕܩܛܘܥܐ ܡܐܟ ܕܝܠܗ ܚܕ، ܐܚܘܬܝܬܐ ܕܝܗ ܐܝܢܝ ܝܠܗ؟ ܝܠܗ ܚܡܫܐ. ܡܐܟ ܕܝܬܘܢ ܚܙܝܐ. ܘܬܪܝܢܝܗܝ ܢܦܠܝ ܠܚܕ ܪܚܐ ܕܩܛܘܥܐ. ܙܘܝܬ̈ܐ ܐܚܘܬܝ̈ܐ ܬܪܝܢܝܗܝ ܢܦܠܝ ܠܚܕ ܪܚܐ ܕܩܛܘܥܐ. ܚܕ ܝܠܗ ܒܗܘ ܪܚܐ، ܐܦ ܚܡܫܐ ܝܠܗ ܒܗܘ ܪܚܐ. ܚܕ ܡܢ ܚܡܫܐ. ܘܐܝܬܠܢ ܬܠܬܐ ܘܫܒܥܐ. ܬܠܬܐ، ܫܒܥܐ. ܡܐܟ ܕܝܬܘܢ ܚܙܝܐ ܐܦ ܬܠܬܐ ܘܫܒܥܐ ܝܢܐ ܠܚܕ ܒܠܐ، ܠܚܕ ܪܚܐ ܕܩܛܘܥܐ. ܠܚܕ ܪܚܐ ܕܩܛܘܥܐ. ܬܠܬܐ ܝܠܗ ܩܐ ܠܬܚܬ، ܝܥܢܝ ܫܟܠܐ ܕܝܗ ܝܠܗ ܩܐ ܠܬܚܬ. ܐܦ ܫܒܥܐ، ܙܘܝܬܐ ܕܫܒܥܐ لازم ܗܪ ܗܘܝܐ ܗܕܟ. ܐܦ ܙܘܝܬܐ ܕܫܒܥܐ لازم ܗܘܝܐ ܒܠܐ ܕܝܗ ܩܐ ܠܬܚܬ. ܬܠܬܐ، ܫܒܥܐ. ܐܢܝ ܐܪܒܥܐ ܙܘܝܬ̈ܐ ܠܒܠܐ ܕܝܡܢܐ، ܫܒܘܩ ܝܡܢܐ ܠܒܠܐ ܕܝܡܢܐ ܕܩܛܘܥܐ، ܐܝܬܠܢ ܐܢ ܐܚܪܢܐ ܠܐܘܐ ܓܒܐ ܐܚܪܢܐ ܕܩܛܘܥܐ، ܠܐܘܐ ܓܒܐ ܐܚܪܢܐ. ܬܪܝ ܡܢ ܐܫܬܐ، ܘܐܪܒܥܐ ܡܢ ܬܡܢܝܐ. ܐܢܝ ܝܡܪܚ ܠܗܝ ܐܚܘܬܝ̈ܐ. ܐܚܘܬܝ̈ܐ. ܐܢܝ ܙܘܝܬ̈ܐ ܐܚܘܬܝ̈ܐ. ܕܝܐ ܐܙܚ. ܠܛܘܦܣܐ ܓܘ ܦܐܬܐ ܕ169، ܚܕ ܛܘܦܣܐ ܐܚܪܢܐ. ܦܐܬܐ ܕ196. ܓܘ ܕܐܗܐ ܛܘܦܣܐ ܐܝܬܠܢ ܐܘܐ ܪܘܫܡܐ، ܡܦܠܚ ܠܪܘܫܡܐ ܒܪܩܘܒܠܝܐ ܕܫܡܗܬ ܟܠ ܙܘܓܐ ܡܢ ܙܘܝܬ̈ܐ ܦܘܬ ܡܬܒܥܝܢܘܬܐ. ܐܝܬܠܢ ܚܕ، ܚܡܫܐ، ܬܪܝ، ܐܫܬܐ، ܬܠܬܐ، ܫܒܥܐ، ܐܪܒܥܐ، ܬܡܢܝܐ. ܐܠܦ ܡܘܕܝ ܝܠܗ ܛܠܒܐ ܡܢܢ؟ ܬܪܝܢ ܙܘܝܬ̈ܐ ܡܬܚܠܦܢ̈ܐ. ܛܠܒܐ ܡܢܢ ܙܘܝܬ̈ܐ ܡܬܚܠܦܢ̈ܐ. ܙܘܝܬ̈ܐ ܡܬܚܠܦܢ̈ܐ، ܐܡܝܪܢ ܝܢܐ ܐܪܒܥܐ ܙܘܝܬ̈ܐ ܘܝܢܐ ܓܘܝܐ. ܝܡܪܚ ܠܗ ܙܘܝܬ̈ܐ ܡܬܚܠܦܢ̈ܐ، ܚܕ ܡܢܝܗܝ ܢܦܠܐ ܠܗܘ ܓܒܐ ܕܩܛܘܥܐ، ܐܝ ܐܚܪܬܐ ܢܦܠܐ ܠܗܘ ܓܒܐ ܐܚܪܢܐ. ܙܘܝܬ̈ܐ ܡܬܚܠܦܢ̈ܐ، ܐܝܬܠܢ ܐܫܬܐ، ܡܢ ܕܝܗ ܬܠܬܐ. ܘܐܝܬܠܢ ܬܪܝ ܡܢ ܕܝܗ ܫܒܥܐ. ܐܢܝ ܙܘܝܬ̈ܐ ܡܬܚܠܦܢ̈ܐ. ܒܝܬ ܛܠܒܐ ܝܠܗ ܡܢܢ ܬܪܝܢ ܙܘܝܬ̈ܐ ܐܚܘܬܝ̈ܐ. ܬܪܝܢ ܙܘܝܬ̈ܐ ܐܚܘܬܝ̈ܐ. ܙܘܝܬ̈ܐ ܐܚܘܬܝ̈ܐ، ܐܡܝܪܢ ܐܝܬܠܢ ܩܕܡܝܐ، ܕܝܢܐ ܠܗܘ ܓܒܐ ܕܝܡܢܐ ܕܩܛܘܥܐ. ܕܝܢܐ ܠܗܘ ܓܒܐ ܕܝܡܢܐ ܕܩܛܘܥܐ. ܚܡܫܐ ܡܢ ܫܒܥܐ. ܐܢܝ ܝܢܐ ܬܪܝ ܙܘܝܬ̈ܐ ܐܚܘܬܝ̈ܐ. ܚܡܫܐ ܡܢ ܫܒܥܐ. ܐܝܬܠܢ ܬܪܝ ܐܚܪ̈ܢܐ ܠܗܘ ܓܒܐ. ܐܫܬܐ ܡܢ ܬܡܢܝܐ. ܙܘܝܬܐ ܕܐܫܬܐ ܡܢ ܬܡܢܝܐ. ܐܬܚ ܠܐܘܐ ܓܒܐ ܐܚܪܢܐ، ܐܝܬܠܢ ܚܕ ܡܢ ܬܠܬܐ. ܘܐܝܬܠܢ ܬܪܝ ܡܢ ܐܪܒܥܐ. ܐܢܝ ܝܢܐ ܙܘܝܬ̈ܐ ܐܚܘܬܝ̈ܐ. ܝܙܚ ܝܠܘܦܢ ܚܒܝܒ̈ܐ ܠܕܘܪܫܐ، ܦܬܐ ܕ169، ܦܬܘܚܘܢ ܟܬܒܘܟܘܢ ܦܬܐ ܕ109، ܐܙܚ ܠܫܪܝܬܐ ܕܕܘܪܫܐ. ܐܕܫܢ ܠ12 ܓܘ ܕܘܪܫܐ. ܐܕܫܢ ܠ12. ܝܐ ܟܠ ܪܫܡܐ. ܟܬܘ ܣܒܝܗ̈ܐ. ܥܡܘܕܝ̈ܐ. ܐܘ ܡܬܩܛܥܢ̈ܐ. ܐܝܬܠܢ ܐܬܠܐ. ܠܐܟܐ ܐܝܬܠܢ ܐܝܐ ܬܠܬܐ، ܐܝܬܠܢ ܐܪܒܥܐ، ܚܡܫܐ، ܐܫܬܐ. ܡܘܕܝ ܝܠܗ ܛܠܒܐ ܡܢܢ ܓܘ ܕܐܘܐ ܫܘܐܠܐ؟ ܩܪܢ ܚܕ ܓܗܐ ܐܚܪܬܐ ܩܐܠܘܟܘܢ. ܐܕܫܢ ܠ12 ܓܘ ܟܠ ܪܫܡܐ، ܟܬܘ ܣܒܝܗ̈ܐ ܥܡܘܕܝ̈ܐ ܐܘ ܡܬܩܛܥܢ̈ܐ. ܝܥܢܝ ܠܐܟܐ ܒܚܙܚ ܠܗ ܐܘܐ ܪܫܡܐ، ܐܡܪܚ ܐܢܝ ܬܪܝ ܬܪ̈ܝܨܐ ܡܘܕܝ ܝܢܐ؟ ܣܒܝܗ̈ܐ ܝܢ ܥܡܘܕܝ̈ܐ ܐܘ ܡܬܩܛܥܢ̈ܐ. ܐܝܬܠܢ ܪܫܡܐ ܕܬܠܬܐ ܝܠܗ ܡܬܩܛܥܢܐ. ܐܝܬܠܢ ܪܫܡܐ ܕܬܪܝ ܝܠܗ ܥܡܘܕܝܐ. ܠܐܟܐ ܝܠܘܦܢ ܚܒܝܒ̈ܐ، ܥܡܘܕܝܐ ܐܝܬܠܢ ܪܡܙܐ ܡܨܚ ܡܦܠܚܚ ܠܗ، ܝܥܢܝ ܫܘܦܐ ܕܟܬܒܚ ܥܡܘܕܝܐ ܐܝܬܠܢ ܪܡܙܐ ܡܦܠܚܚ ܠܗ، ܘܝܠܗ ܐܗܐ ܪܡܙܐ. ܝܢ ܡܨܝܬܘܢ ܡܦܠܚܝܬܘܢ ܐܗܐ ܪܡܙܐ، ܝܠܗ ܪܡܙܐ ܕܥܡܘܕܝܐ. ܘܐܝܬܠܢ ܕܚܡܫܐ ܝܢܐ ܣܒܝܗ̈ܐ. ܐܦ ܣܒܝܗ̈ܐ ܐܝܬܠܗ ܪܡܙܐ، ܡܨܚ ܡܦܠܚܚ ܠܗ، ܫܘܦܐ ܕܣܒܝܗ̈ܐ ܟܬܒܚ. ܐܗܐ ܪܡܙܐ، ܪܡܙܐ ܕܣܒܝܗܘܬܐ. ܘܐܝܬܠܢ ܕܐܫܬܐ ܝܠܗ ܡܬܩܛܥܢܐ. ܚܕ ܡܥܝܪܢܘܬܐ ܐܚܪܬܐ ܝܠܘܦܢ ܚܒܝܒ̈ܐ. ܓܘ ܕܐܢܝ ܬܪܝ ܬܪ̈ܝܨܐ ܥܡܘܕܝ̈ܐ، ܡܨܚ ܐܡܪܚ ܠܗ ܝܢܐ ܥܡܘܕܝ̈ܐ ܩܕܡܝ̈ܐ، ܘܚܪܬܐ ܝܢܐ ܡܬܩܛܥܢ̈ܐ. ܝܥܢܝ ܗܪ ܥܡܘܕܝ̈ܐ ܝܢܐ ܘܦܝܫܝ ܡܬܩܛܥܢ̈ܐ. ܒܣ ܓܘ ܡܬܩܛܥܢ̈ܐ ܠܐ ܡܨܚ ܐܡܪܚ ܝܢܐ ܡܬܩܛܥܢ̈ܐ ܘܥܡܘܕܝ̈ܐ، ܠܐ. ܒܣ ܐܝܡܢ ܕܗܘܝ ܥܡܘܕܝ̈ܐ، ܝܐ ܡܨܚ ܐܡܪܚ ܠܗ ܥܡܘܕܝ̈ܐ ܘܡܬܩܛܥܢ̈ܐ. ܝܐܙܚ ܠܫܘܐܠܐ ܕ7 ܘ8. ܓܘ ܕܐܗܐ ܪܘܫܡܐ ܒܪܩܘܒܠܝܐ ܐܝܬܠܢ ܬܪܝ ܩܛܥ̈ܐ ܬܪ̈ܝܨܐ، ܩܡ ܩܛܥ ܠܗ ܩܛܥܢܐ، ܬܪܝܨ ܠܗ ܛܠܢ ܬܡܢܝܐ ܙܘܝܬ̈ܐ، ܚܕ، ܐܪܒܥܐ، ܬܪܝ، ܬܠܬܐ، ܚܡܫܐ، ܬܡܢܝܐ، ܐܫܬܐ، ܫܒܥܐ. ܐܝܬܠܢ ܬܪܝ ܫܘܐܠ̈ܐ ܓܘ ܕܐܘܐ ܪܘܫܡܐ. ܫܘܐܠܐ ܕ7 ܛܠܒܐ ܝܠܗ ܡܢܢ ܫܡܗ ܟܠ ܙܘܓܐ ܡܢ ܙܘܝܬ̈ܐ ܡܬܚܠܦܢ̈ܐ. ܘܕ8 ܛܠܒܐ ܝܠܗ ܫܡܗ ܟܠ ܙܘܓܐ ܡܢ ܙܘܝܬ̈ܐ ܐܚܘܬܝ̈ܐ. ܩܪܚ ܠܗ ܫܘܐܠܐ ܕ7، ܫܡܗ ܟܠ ܙܘܓܐ ܡܢ ܙܘܝܬ̈ܐ ܡܬܚܠܦܢ̈ܐ. ܐܡܝܪܢ ܙܘܝܬ̈ܐ ܡܬܚܠܦܢ̈ܐ ܐܝܬܠܢ ܬܪܝ ܙܘܓ̈ܐ، ܘܝܢܐ ܙܘܝܬ̈ܐ ܓܘܝ̈ܐ، ܓܘܝ̈ܐ ܕܬܪܬܢܝ ܬܪ̈ܝܨܐ، 2 ܡܢ 8، ܙܘܝܬܐ 2 ܡܢ ܙܘܝܬܐ 8، ܐܘܐ ܚܕ ܙܘܓܐ، ܘܐܝܬܠܢ ܐܘ ܙܘܓܐ ܐܚܪܢܐ 3 ܡܢ 5. ܫܘܐܠܐ ܕ8، ܫܡܗ ܟܠ ܙܘܓܐ ܡܢ ܙܘܝܬ̈ܐ ܐܚܘܬܝ̈ܐ. ܙܘܝܬ̈ܐ ܐܚܘܬܝ̈ܐ ܐܝܬܠܢ 1 ܡܢ 5، ܐܝܬܠܢ 2 ܡܢ 6، ܐܝܬܠܢ 3 ܡܢ 7، ܘܐܝ ܐܚܪܝܐ ܐܝܬܠܢ 4 ܡܢ 8. ܗܠ ܐܟܐ ܝܠܘܦܢ ܚܒܝܒ̈ܐ، ܦܪܩܚ ܠܚܘܬܡܐ ܕܕܪܫܢ، ܗܠ ܬܦܩܚ ܒܝܘܟܘܢ ܓܘ ܕܪܫܐ ܚܕܬܐ. ܦܘܫܘܢ ܒܫܝܢܐ.